ܒܫܡܐ ܕܬܠܝܬܝܘܬܐ ܩܕܝܫܬܐ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܒܪܟ ܡܪܝ. ܒܕܐܗܐ ܝܘܡܐ ܒܪܝܟܐ ܕܝܠܗ ܒܗܘܝܐ ܚܕܒܫܒܐ ܬܠܝܬܝܐ ܕܫܒܘܥܐ ܕܫܠܝܚ̈ܐ ܝܢ رسل، ܡܢ ܓܘ ܕܐܗܐ ܒܝܬܐ ܕܡܪܝܐ، ܐܗܐ ܚܠܡܬ ܦܝܫܐ ܝܠܗ ܥܒܝܕܬܐ ܐܕܝܘܡ ܒܗܕܝܪܘܬܐ ܕܩܕܝܫܘܬܐ ܕܦܛܪܝܪܟܐ ܡܪܝ ܐܘܐ ܬܠܝܬܝܐ ܪܘܝܠ، ܐܚܘܢܘ̈ܬܝ ܥܠܢ̈ܐ ܘܟܗܢ̈ܐ ܘܡܫܡܫܢ̈ܐ ܘܡܙܡܪ̈ܢܐ ܟܠܘܟܘܢ. ܐܕܝܘܡ ܐܘܢܓܠܝܘܢ ܝܢ ܡܫܚܕܬܐ ܕܦܝܫܠܗ ܩܪܝܬܐ ܩܐ ܕܝܘܟܘܢ ܝܗܘܐ ܡܢ ܟܪܘܙܘܬܐ ܕܠܘܩܐ. ܘܪܒܐ ܡܢܢ ܒܝܕܥܝܐ ܝܘܚ ܩܕ ܠܘܩܐ ܝܗܘܐ ܚܕ ܐܢܫܐ ܪܒܐ مؤرخ، ܝܗܘܐ ܚܕ historian، ܘܝܗܘܐ ܐܣܝܐ، ܝܥܢܝ ܝܗܘܐ دكتور ܐܝܟ ܕܐܡܪܚ، ܕܦܓܪܐ. ܘܗܘ ܟܬܒ ܠܗ ܪܒܐ ܡܢ ܬܫܥܝܬܐ ܒܕܩܐܝܬ، systematically. ܝܗܘܐ ܚܕ ܐܢܫܐ ܪܒܐ ܒܠܕ، ܘܗܘ ܝܠܗ ܕܟܬܒ ܠܗ ܩܐ ܕܝܢ ܐܘܦ ܣܘܥܪܢܐ ܕܫܠܝܚ̈ܐ ܝܢ أعمال الرسل، ܘܗܘ ܝܠܗ ܕܗܘܐ ܠܗ ܡܢ ܦܘܠܘܣ ܫܠܝܚܐ ܓܘ ܪܒܐ ܡܢ ܚܕܪܝܬܗ. ܩܐ ܒܘܬ ܕܐܗܐ ܠܘܩܐ ܐܕܝܘܡ ܡܢ ܦܘܡܐ ܕܡܪܢ ܒܟܬܒܐ ܝܠܗ ܩܐ ܕܝܢ ܚܕ ܡܢܕܝ ܪܒܐ ܪܒܐ ܒܣܝܡܐ، ܐܝܢܝ ܕܟܠܢ ܝܠܗ ܐܢܢܩܝܬܐ ܕܦܪܥܚ ܚܕ attention، ܦܪܥܚ ܚܕ ܓܫܩܬܐ ܠܕܐܗܐ ܡܢܕܝ ܕܐܕܝܘܡ ܦܝܫܐ ܝܠܗ ܝܗܒܐ ܩܐ ܕܝܢ ܡܢ ܦܪܘܩܢ ܝܫܘܥ ܡܫܝܚܐ. ܩܕ ܒܚܙܝܐ ܝܘܚ ܡܪܢ ܗܡܫܐ ܗܘܝܐ ܝܠܗ ܓܘ ܫܢ̈ܐ ܕܚܝܘܗ، ܓܘ ܕܐܢܝ 3 ܫܢ̈ܐ ܘ6 ܝܪ̈ܚܐ، ܗܘܝܐ ܝܠܗ ܐܡܝܢܐܝܬ ܒܟܪܘܙܘܬܐ، ܡܢ ܡܕܝܢܬܐ ܠܡܕܝܢܬܐ، ܡܢ ܐܬܪܐ ܠܐܬܪܐ، ܫܢܘܝܐ ܘܡܟܪܘܙܐ ܘܒܣܘܡܐ ܘܡܩܘܡܐ ܡܝ̈ܬܐ. ܩܕ ܡܚܙܐ ܗܘܐ ܚܝܠܐ ܕܐܠܗܘܬܗ، ܩܕ ܡܚܙܐ ܗܘܐ ܗܝ ܡܠܟܘܬܐ ܕܒܢܝ̈ ܝܣܪܝܠ ܐܠܗ ܒܣܦܪܐ ܝܗܘܐ. ܩܕ ܗܝ ܡܠܟܘܬܐ ܝܠܗ ܩܕ ܐܝܡܢ ܐܬܐ ܠܗ ܝܘܚܢܢ ܡܥܡܕܢܐ ܡܘܟܪܙ ܠܗ، ܐܡܝܪܗ: ܬܘܒܘܢ ܣܒܒ ܩܘܪܒܢܐ ܥܠܘܟܘܢ ܡܠܟܘܬܐ ܕܐܠܗܐ. ܡܠܟܘܬܐ ܠܐ ܡܠܟܘܬܐ ܐܪܥܢܝܬܐ ܡܘܚܒ̈ܝ، ܠܐ ܡܠܟܘܬܐ ܕܐܢܝ ܐܬܪ̈ܘܬܐ ܟܠܢ ܕܝܘܚ ܒܚܝܐ ܓܘܝܗܝ، ܐܢ ܓܘ ܡܕܢܚܐ ܝܢ ܓܘ ܡܥܪܒܐ. ܐܠܐ ܚܕܐ ܡܠܟܘܬܐ ܦܝܫܠܗ ܡܗܘܕܪܬܐ ܩܐ ܕܝܢ ܒܡܠܟܐ ܕܡܠܟ̈ܐ ܘܡܪܐ ܕܡܪ̈ܘܬܐ ܕܝܠܗ ܝܫܘܥ ܡܫܝܚܐ. ܩܐ ܒܘܬ ܕܐܗܐ ܐܕܝܘܡ ܐܝܡܢ ܕܡܪܢ ܝܗܘܐ ܗܡܫܐ ܓܘ ܕܗܝ ܡܠܦܢܘܬܐ ܒܣܝܡܬܐ، ܩܪܒܘܢܐ ܝܠܗ ܚܕ ܐܢܫܐ ܟܣܠܗ، ܚܕ ܡܢ ܕܐܢܝ scribes، كتبة ܕܝܗܘܕܝ̈ܐ. ܘܐܬܝܐ ܝܠܗ ܒܩܘܪܐ ܝܠܗ ܡܢ ܡܫܝܚܐ ܚܕ ܒܘܩܪܐ، ܐܝܢܝ ܕܡܘܡܟܢ ܪܒܐ ܡܢܢ ܐܕܝܘܡ ܙܐ ܣܢܝܩܐ ܝܘܚ ܩܕ ܒܩܪܚ ܠܗ ܐܗܐ ܒܘܩܪܐ. ܒܘܩܪܗ ܩܐ ܡܫܝܚܐ ܐܡܝܪܗ: ܝܐ ܡܪܝ، ܡܘܕܝ ܥܒܕܢ ܩܕ ܗܘܝ ܠܝ ܚܝ̈ܐ ܐܒܕܝܢܝ̈ܐ؟ ܡܘܕܝ ܥܒܕܢ ܩܕ ܐܢܐ ܗܘܝ ܠܝ eternal life؟ ܡܘܕܝ ܐܢܐ ܥܒܕܢ ܩܕ ܗܘܝ ܠܝ حياة الأبدية؟ ܡܒܝܘܢܐ ܝܠܗ ܩܕ ܝܗܘܕܝ̈ܐ ܐܦܢ ܕܝܗܘܘ ܐܣܝܪ̈ܐ ܪܒܐ ܒܢܡܘܣܐ، بشريعة، ܐܝܢܐ ܐܝܬ ܗܘܐ ܚܕ ܡܢܕܝ ܝܗܘܐ empty ܓܘܝܗܝ، ܐܝܬ ܗܘܐ نقص ܓܘܝܗܝ، ܗܘ ܕܝܗܘܐ ܠܐ ܝܢܐ ܡܨܝܐ ܘܠܐ ܝܢܐ ܒܝܕܥܝܐ ܕܐܟܝ ܡܛܝ ܠܕܐܢܝ ܚܝ̈ܐ ܐܒܕܝܢܝ̈ܐ. ܐܢܝ ܚܝ̈ܐ ܐܒܕܝܢܝ̈ܐ ܕܝܢܐ ܐܣܝܪ̈ܐ ܓܘ ܦܪܨܘܦܐ ܕܝܫܘܥ ܡܫܝܚܐ. ܐܢܝ ܚܝ̈ܐ ܐܒܕܝܢܝ̈ܐ ܠܐ ܝܢܐ ܐܣܝܪ̈ܐ ܒܢܡܘܣܐ. ܐܢܝ ܚܝ̈ܐ ܐܒܕܝܢܝ̈ܐ ܠܐ ܝܢܐ ܐܣܝܪ̈ܐ بالعين بالعين والسن بالسن، ܐܝܟ ܕܝܗܘܐ ܓܘ شريعة ܕܝܗܘܕܝ̈ܐ. ܐܠܐ ܐܢܝ ܚܝ̈ܐ ܐܒܕܝܢܝ̈ܐ ܝܢܐ ܐܣܝܪ̈ܐ ܒܦܪܨܘܦܐ ܕܝܫܘܥ ܡܫܝܚܐ ܕܐܡܝܪܗ ܩܐ ܕܝܢ، ܚܩܪܐ ܠܫܡܗ ܩܕܝܫܐ: ܐܢܐ ܝܘܢ ܐܘܪܚܐ ܘܫܪܪܐ ܘܚܝ̈ܐ. ܐܢܫܐ ܠܐ ܡܨܐ ܐܬܐ ܠܟܣ ܒܒܝ ܐܠܐ ܐܢ ܒܝܝ. So ܐܢܬ ܝܐ ܦܪܝܫܐ ܕܝܘܬ، ܣܦܪܐ ܕܝܘܬ ܒܩܘܪܐ ܩܐ ܕܝܝ، ܩܕ ܐܢ ܐܢܬ ܒܥܝܬ ܡܛܝܬ ܠܚܝ̈ܐ ܐܒܕܝܢܝ̈ܐ، ܕܐܠܗ ܣܢܝܩܐ ܝܘܬ، ܐܢܬ ܣܢܝܩܐ ܝܘܬ ܩܕ ܗܡܢܬ ܐܢܐ ܡܢܝ ܝܘܢ. ܐܢܐ ܝܘܢ ܝܗܘܐ ܒܓܢܗ. ܐܢܐ ܝܘܢ ܗܘ مسيح ܕܝܠܗ ܐܠܗܐ ܒܓܢܗ تجسد ܥܒܝܕܐ ܒܚܕܪܐ ܓܘܘܟܘܢ. ܗܡܢܘܢ ܒܝܝ ܒܬ ܡܛܝܬܘܢ ܠܚܝ̈ܐ ܐܒܕܝܢܝ̈ܐ. ܐܘܦ ܐܕܝܘܡ ܡܫܝܚܐ ܩܐ ܕܝܝ ܙܐ ܒܐܡܪܐ ܝܠܗ، ܩܕ ܒܐܡܪܐ ܝܠܗ: ܐܢ ܐܢܐ ܒܥܝܢ ܡܛܢ ܕܐܢܝ ܚܝ̈ܐ ܐܒܕܝܢܝ̈ܐ، ܠܝܬ ܠܝ ܚܕܐ ܐܘܪܚܐ ܐܚܪܬܐ ܫܒܘܩ ܡܢ ܗܝ ܕܗܡܢܢ ܒܦܪܘܩܐ ܕܝܠܗ مخلص، ܕܚܝܘܗ ܝܗܒܐ ܠܗ ܩܐ ܕܝܝ، ܕܕܡܗ ܙܟܝܐ ܬܘܦܚ ܠܗ ܒܘܬ ܚܛܪ ܕܝܝ ܥܠ ܩܝܣܐ ܕܙܩܝܦܐ، ܐܢܐ ܒܕܡܗ ܙܟܝܐ ܚܛܝܬ̈ܝ ܦܝܫܐ ܝܢܐ ܦܘܚܠܐ. ܐܗܐ ܝܠܗ ܡܠܘܦܐ ܠܗ ܩܐ ܕܝܢ. ܐܝܢܐ ܣܦܪܐ ܚܕܟܐ ܒܥܐ ܠܗ ܩܕ ܡܚܙܐ ܗܘܐ ܓܢܗ، ܡܒܝܘܢܐ ܥܒܝܪܐ ܗܘܐ ܓܘ ܚܕܐ ܬܚܡܢܬܐ ܩܕ ܒܥܐ ܠܗ ܩܕ ܒܩܪ ܩܐ ܡܪܢ، ܘܛܘܒܐ ܕܗܘܐ ܒܘܩܪܐ. ܠܘܩܐ ܒܟܬܒܐ ܝܠܗ ܩܐ ܕܝܢ ܐܡܪܐ ܒܥܐ ܠܗ ܩܕ ܓܪܒ ܠܗ. ܝܥܢܝ ܓܪܒ ܠܗ ܐܝܟ ܕܐܢ، ܝܥܢܝ ܡܬܒ ܩܐ ܡܫܝܚܐ ܓܘ ܚܕ ܬܪܩܠܬܐ. ܡܘܚܒ̈ܝ، ܗܝܟ ܥܕܢܐ ܠܐ ܚܫܒܝܬܘܢ ܩܕ ܐܝܡܢ ܕܐܚܢܢ ܒܥܝܚ ܩܪܚ واستفسار ܥܒܕܚ ܒܘܬ ܟܬܒܐ ܩܕܝܫܐ، ܐܠܗܐ ܠܐ ܟܪܒ ܡܢܢ. ܐܝܢܐ ܐܝܡܢ ܫܩܠܚ ܠܗ ܟܬܒܐ ܩܕܝܫܐ ܘܓܫܩܚ ܒܝܗ ܒܚܕܐ ܥܝܢܐ ܕܗܘܢܢ، ܩܕ ܐܚܢܢ ܕܐܟܝ ܦܪܡܚ ܠܗ ܟܬܒܐ ܩܕܝܫܐ، ܐܝ ܝܠܗ ܪܒܐ ܚܠܦܐ، ܣܒܒ ܓܪܘܒܐ ܝܘܚ ܩܐ ܡܪܝܐ ܐܠܗܐ. ܣܒܒ ܪܘܚܐ ܕܐܠܗܐ ܒܬ ܓܠܝܐ ܠܢ ܕܐܟܝ ܦܪܡܝܚ ܠܗܘܢ ܟܬܒ̈ܐ. ܩܐ ܒܘܬ ܕܐܗܐ ܐܗܐ ܐܢܫܐ ܐܬܐ ܠܗ ܐܕܝܘܡ ܩܕ ܒܩܪ ܡܫܝܚܐ، ܠܐ ܩܕ ܒܫܪܝܪܘܬܐ ܡܛܐ ܠحياة الأبدية، ܐܠܐ ܒܥܐ ܓܪܒ ܠܗ ܩܐ ܡܫܝܚܐ ܕܐܟܝ ܡܛܢ ܚܝ̈ܐ ܐܒܕܝܢܝ̈ܐ. So ܐܡܝܪܗ ܡܪܢ ܩܐ ܕܝܗ: ܡܚܒ ܠܡܪܝܐ ܐܠܗܘܟ ܡܢ ܟܠܗ ܠܒܘܟ، ܡܢ ܟܠܗ ܓܢܘܟ، ܡܢ ܟܠܗ ܚܝܠܘܟ. ܘܠܕܗܘ ܕܝܠܗ ܩܘܪܒܐ ܡܢܘܟ، ܚܕܟܡܐ ܝܡܪܝ ܫܒܒܘܟ، ܗܘ ܕܝܠܗ ܩܘܪܒܐ ܡܢܘܟ، ܡܚܒ ܠܗ ܐܝܟ ܓܢܘܟ. ܡܚܒ ܠܗ ܐܝܟ ܓܢܘܟ. ܕܐܡܝܪܐ ܠܗ ܡܪܢ ܩܐ ܕܝܢ ܓܘ ܡܬܝ: ܟܠ ܡܢܕܝ ܕܒܣܡܐ ܠܘܟܘܢ ܕܥܒܕܝ ܩܐ ܕܝܘܟܘܢ ܒܢܝ̈ܢܫܐ، ܗܕܟܐ ܐܘܦ ܐܚܬܘܢ ܥܒܘܕܘܢ ܩܐ ܕܝܗܝ. ܐܢܐ ܠܐ ܡܨܢ ܐܢܫ̈ܐ ܚܩܪܝ ܠܝ، ܡܚܒܝ ܠܝ، ܐܢܐ ܠܐ ܡܚܒܢ ܩܐ ܐܢܫ̈ܐ. So ܓܪܓ ܗܘܐ ܗܘ ܐܣܘܪܐ ܒܝܠ ܬܪܘܝ. So ܐܗܐ ܐܢܫܐ ܩܕ ܒܥܐ ܠܗ ܡܟܫܛ ܗܘܐ ܠܗ ܓܢܗ، تبرير ܥܒܕ ܗܘܐ ܠܗ ܓܢܗ، ܡܢܝ ܝܠܗ ܗܘ ܕܝܠܗ ܩܘܪܒܐ ܐܠܝ؟ ܡܫܝܚܐ ܐܝܟ ܕܐܡܝܪܝ ܩܡ ܓܘܘܒ ܠܗ. ܐܗܐ ܐܢܫܐ ܒܘܩܪܗ: ܡܢܝ ܝܠܗ ܗܘ ܕܝܠܗ ܩܘܪܒܐ ܩܐ ܕܝܝ؟ So ܠܐ ܥܒܪܢ ܪܒܐ ܓܘ ܕܐܢܝ details ܕܝܗ، ܐܝܢܐ ܡܫܝܚܐ ܡܝܬܘܝܐ ܝܠܗ ܩܐ ܕܝܢ ܚܕ ܡܢܕܝ ܕܗܡܙܘܡܐ ܝܠܗ ܒܣ ܕܚܕ ܐܢܫܐ ܨܠܐ ܠܗ ܡܢ ܐܘܪܫܠܡ ܠܐܝܪܝܚܘ ܕܝܠܗ أريحا، Jericho. ܩܕ ܐܗܐ ܐܢܫܐ ܒܨܠܝܐ ܝܠܗ ܘܒܬܦܩܐ ܝܢܐ ܒܝܗ، ܐܝܟ ܕܩܪܝ ܠܗ ܫܡܝܥ ܠܘܟܘܢ ܐܕܝܘܡ ܓܘ ܐܘܢܓܠܝܘܢ، ܐܢܫ̈ܐ ܓܢܒ̈ܐ ܘܡܚܝ ܠܗܘܢ ܘܠܐ ܫܒܝܩ ܠܗܘܢ ܗܝܟ ܡܢܕܝ ܒܝܗ. ܐܬܐ ܠܗ ܚܕ ܟܗܢܐ ܥܒܪܗ ܡܢ ܬܡܐ، ܓܘܫܩ ܠܗ ܒܕܗܘ ܐܢܫܐ ܕܘܪܒܢܐ، ܩܡ ܫܒܩ ܠܗ ܘܚܫ ܠܗ. ܐܬܐ ܠܗ ܚܕ ܠܘܝܐ، ܠܘܝܐ ܝܗܘܐ ܓܘ ܕܗܘ ܛܟܣܐ ܕܫܡܫܘܬܐ ܐܝܟ ܕܐܡܪܚ ܩܕܡܬܐ ܓܘ شريعة ܕܝܗܘܕܝܘܬܐ. ܐܘܦ ܗܘ ܓܘܫܩ ܠܗ ܒܕܗܘ ܐܢܫܐ ܕܪܒܢܐ، ܩܡ ܫܒܩ ܠܗ ܘܚܫ ܠܗ. ܒܐܡܪܐ ܐܬܐ ܠܗ ܚܕ ܐܢܫܐ ܣܡܪܝ ܕܝܠܗ ܫܡܪܝܐ، ܕܠܐ ܝܠܗ ܝܗܘܕܝܐ. ܓܘܫܩ ܠܗ ܒܕܗܘ ܐܢܫܐ ܘܪܘܚܡ ܠܗ ܥܠܗ. ܒܪ̈ܝܢܬܗ ܩܡ ܒܣܡ ܠܗܘܢ، ܨܘܢܨܠ ܠܗ ܥܠܝܗܝ ܡܫܚܐ، ܘܫܩܠ ܠܗ ܡܘܝܐ ܠܗ ܠܦܘܬܩܐ ܕܝܠܗ فندق. ܐܡܝܪܗ ܩܐ ܕܗܘ ܐܢܫܐ ܡܪܐ ܕفندق: ܡܣܡ ܒܠܐ، ܐܢ ܐܗܐ ܐܢܫܐ ܣܢܝܩܐ ܝܠܗ ܚܕ ܡܢܕܝ ܐܚܪܢܐ ܒܘܫ ܙܘܕܐ، ܐܝܡܢ ܕܐܢܐ ܕܥܪܢ ܒܬ ܝܗܒܢ ܩܐ ܕܝܘܟ. ܗܠܒܬ ܡܠܦܢ̈ܐ ܒܣܝܡ̈ܐ ܕܐܒܗ̈ܬܢ ܐܝܟ ܝܫܘܥܕܕ ܓܘ ܕܪܐ ܕܬܡܢܝܐ ܗܡܙܘܡܐ ܝܠܗ ܩܐ ܕܝܢ، ܒܝܗܒܐ ܝܠܗ ܚܕ ܢܘܗܪܐ، ܚܕ شرح ܠܕܐܗܐ ܡܢܕܝ. ܡܕܡܘܝܐ ܝܠܗ ܩܕ ܐܗܐ ܐܢܫܐ ܕܨܠܐ ܠܗ ܡܢ ܐܘܪܫܠܡ ܠܐܝܪܝܚܘ، ܒܕܡܝܬܐ ܕܐܕܡ، ܣܒܒ ܐܕܡ ܢܦܠ ܠܗ ܒܫܪܝܬܐ، ܢܦܠ ܠܗ ܓܘ ܐܪܥܐ ܕܠܘܛܬܐ ܘܓܠܠܝܐ ܕܝܢܐ ܣܛܢܐ ܘܫܪܟܐ ܕܡܢܕܝܢ̈ܐ ܬܦܩ ܠܗܘܢ، ܠܐ ܥܒܪܢ ܓܘ ܕܐܝܢ. ܐܝܢܐ ܒܥܝܢ ܐܡܪܢ ܩܕ ܐܕܝܘܡ ܒܟܠܝܐ ܝܘܚ ܩܡ ܚܕ ܒܘܩܪܐ ܩܕ ܩܐ ܓܢܢ ܒܩܪܚ ܠܗ. يا رب، ܐܢܐ ܐܢ ܒܩܪܢ ܓܢܝ، ܡܢ ܕܡܢܝ ܬܠܬܐ ܓܢܬ̈ܐ ܝܘܢ؟ ܝܘܢ ܡܢ ܕܗܘ ܟܗܢܐ ܕܓܘܫܩ ܠܝ ܒܕܗܘ ܐܢܫܐ ܕܝܗܘܐ ܢܦܝܠܐ ܘܫܒܝܩ ܠܝ؟ ܝܘܢ ܐܝܟ ܕܗܘ ܫܡܫܐ ܕܓܘܫܩ ܠܝ ܒܕܗܘ ܐܢܫܐ ܢܦܝܠܐ ܘܫܒܝܩ ܠܝ؟ ܝܢ ܝܘܢ ܐܝܟ ܕܗܘ سامري صالح، ܫܡܪܝܐ ܛܒܐ، ܕܪ̈ܚܡܐ، ܪܘܚܡ ܠܝ ܠܕܗܘ ܐܢܫܐ ܡܪܝܥܐ؟ ممكن ܪܒܐ ܡܢܢ ܒܬ ܐܡܪܚ، ܚܕܐ ܩܨܬ ܝܠܗ ܡܪܝ ܥܒܕܝܫܘܥ ܗܡܙܘܡܐ ܘ2000 ܫܢ̈ܐ ܡܢ ܩܕܡ ܐܕܝܐ ܗܘܝܬܐ ܝܠܗ. ܐܝܢܐ ܚܕ ܡܢܕܝ ܐܚܢܢ ܠܐ ܚܠܛܚ ܡܘܚܒ̈ܝ. ܡܫܝܚܐ ܕܬܡܠ ܘܐܕܝܘܡ ܘܗܠ ܐܒܕ ܝܠܗ ܗܘ، ܐܝܟ ܕܐܡܝܪܗ ܩܐ ܕܝܢ ܓܘ ܟܬܒܐ ܕܥܒܪ̈ܝܐ، عبرانيين. ܐܗܐ ܩܨܬ ܠܐ ܝܠܗ ܐܚܟܝ 2000 ܫܢ̈ܐ ܡܢ ܩܕܡ ܐܕܝܐ، ܝܠܗ ܗܕܝܐ ܙܐ ܩܐ ܕܝܢ ܗܙܪ ܝܠܗ. يا رب، ܐܕܝܘܡ ܐܝܟܐ ܝܘܚ ܒܟܠܝܐ؟ ܐܕܝܘܡ ܒܚܙܝܐ ܝܘܚ ܩܕ ܐܠܗܐ ܒܛܠܒܐ ܝܠܗ ܡܢܢ ܚܕ ܡܢܕܝ ܪܒܐ ܪܒܐ ܒܣܝܡܐ. ܒܐܡܪܐ ܝܠܗ ܩܐ ܕܝܢ ܪ̈ܚܡܐ، رحمة، mercy. ܪ̈ܚܡܐ ܒܛܠܒܐ ܝܠܗ ܡܢܢ. ܡܫܝܚܐ ܒܓܢܗ ܐܡܝܪܐ ܠܗ ܩܕܡܝܬܐ ܗܘܫܥ ܓܘ ܢܒܝܘܬܐ ܕܝܗ، ܚܪܬܐ ܐܘܦ ܡܫܝܚܐ. ܪ̈ܚܡܐ ܒܛܠܒܐ ܝܘܢ ܘܠܐ ܕܒܚܬܐ. ذبائح ܕܝܘܟܘܢ ܝܗܘܕܝ̈ܐ ܠܐ ܦܝܕܐ ܠܘܟܘܢ. ܐܢܐ ܪ̈ܚܡܐ ܒܥܝܢ، ܪ̈ܚܡܐ ܒܥܝܢ. ܐܕܝܘܡ ܡܫܝܚܐ ܗܪ ܗܘ ܡܢܕܝ ܝܠܗ ܒܐܡܪܐ ܩܐ ܕܝܢ. ܘܐܕܝܘܡ ܒܚܙܝܐ ܝܘܚ ܓܘ ܕܐܗܐ ܕܪܐ ܕܝܢ، ܡܘܚܒ̈ܝ، ܪ̈ܚܡܐ ܦܝܫܐ ܝܢܐ ܩܛܝܥܐ ܡܢ ܪܒܐ ܡܢܢ ܕܝܘܚ ܒܚܝܐ ܓܘ ܕܐܢܝ ܙܒܢ̈ܐ ܐܚܪ̈ܝܐ. ܐܢܐ ܡܕܡܝܢ ܠܗܘܢ ܪܒܐ ܪܒܐ ܠܕܐܢܝ ܙܒܢ̈ܐ ܐܚܪ̈ܝܐ. ܣܒܒ ܓܫܘܩܐ ܝܘܚ ܩܕ ܩܡܘܕܝ ܒܐܡܪܐ ܝܘܚ ܐܢ ܙܒܢ̈ܐ ܐܚܪ̈ܝܐ ܝܢܐ ܕܒܪܢܫܐ ܐܚܪܢܐ ܪ̈ܚܡܐ ܠܝܬ ܠܗ ܦܝܫܐ. ܓܫܘܩܐ ܝܘܢ ܒܪܘܚܐ ܕܩܘܕܫܐ ܕܝܗܒ ܠܗ ܩܐ ܕܝܝ ܦܘܠܘܣ ܫܠܝܚܐ ܡܢ ܕܝܠܗ ܒܟܬܒܐ ܩܐ ܛܝܡܬܐܘܣ ܬܪܝܢܐ ܘܩܦܠܐܘܢ 3. ܒܐܡܪܐ ܝܠܗ ܐܝܢܐ ܕܥܝ ܐܗܐ. ܚܙܝܡܘܢ ܥܒܘܕܘܢ انتباه، ܥܒܕܚ انتباه ܠܕܐܗܐ ܚܒܪܐ ܕܕܥܝ ܐܗܐ. ܗܘܚ ܗܫܝܪ ܝܠܗ ܩܐ ܕܝܢ ܙܐ، ܕܥܝ ܐܗܐ. ܒܬ ܐܬܝ ܒܙܒܢ̈ܐ ܩܫܝ̈ܐ ܒܝܘܡܢ̈ܐ ܐܚܪ̈ܝܐ. أزمنة الأخيرة. ܣܒܒ ܐܢܫ̈ܐ ܒܬ ܗܘܝ ܐܢܢܝ̈ܐ، ܡܚܒܢ̈ܐ ܕܙܘܙܐ، ܫܘܗܪܢ̈ܐ، ܚܬܪܢ̈ܐ، ܓܕܦܢ̈ܐ، ܠܐ ܡܨܝܬܢ̈ܐ ܠܐܒܗ̈ܐ، ܠܐ ܛܥܢܢ̈ܐ ܕܡܢܬܐ، ܪ̈ܫܝܥܐ، ܕܠܐ ܚܘܒܐ ܟܝܢܝܐ، ܠܐ ܦܚܠܢ̈ܐ، ܡܚܝܢ̈ܐ ܕܕܪܗܩ، ܠܐ ܙܒܛܢܢ̈ܐ ܕܓܢܝܗܝ، ܟܝܘܝ̈ܐ، ܣܢܝܢ̈ܐ ܕܛܒܬ̈ܐ. ܣܢܝܢ̈ܐ ܕܛܒܬ̈ܐ، ܐܝܢܝ ܕܚܕ ܡܢܝܗܝ ܝܠܗ ܕܪ̈ܚܡܐ. ܩܕ ܚܬܡܢ ܗܡܙܡܬܝ، ܐܬܚܪܢ ܓܘ ܫܒܥܝ̈ܐ، ܐܝܡܢ ܕܝܢ ܗܘܐ ܓܘ ܕܘܪܐ، ܝܬܝ ܗܘܐ ܚܕ ܐܢܫܐ ܛܩܛܩ ܗܘܐ ܕܐܢܝ ܕܗܘܝ ܗܘܐ ܒܛܠܒܐ ܙܘܙ̈ܐ. ܓܒܝܐ. ܐܒܗ̈ܝ ܒܐܡܪܝ ܗܘܐ ܦܠܘܛ ܚܙܝ ܡܘ ܡܢܝ ܝܠܗ. ܦܠܛܢ ܗܘܐ ܒܚܙܢ ܗܘܐ ܠܗ ܚܕ ܐܢܫܐ ܝܠܗ ܟܠܝܐ، ܐܝܕܗ ܦܫܛ ܗܘܐ ܠܗ ܡܣܟܢܐ. ܝܐܡܪܢ ܗܘܐ روح الله يعطيك. ܡܦܠܚܚ ܗܘܐ ܠܗ ܚܒܪܐ. ܐܠܗܐ ܩܐ ܕܝܝ ܒܥܐ ܐܡܪ، ܠܐ ܝܠܗ ܣܢܝܩܬܐ ܕܐܢܬ ܐܡܪܬ ܩܐ ܕܐܗܐ ܐܢܫܐ ܐܠܗܐ ܝܗܒܠ ܠܘܟ. ܣܒܒ ܐܢܐ ܫܘܕܪܐ ܝܘܢ ܠܟܣܠܘܟ، ܐܢܬ ܟܡܐ ܒܬ ܝܗܒܬ ܠܗ. ܪ̈ܚܡܐ. ܚܕ ܡܢܕܝ ܪܒܐ ܒܣܝܡܐ ܐܝܬܢ ܓܘ ܟܬܒܐ ܕܡܬܠ̈ܐ، سفر الأمثال، Proverbs. ܪܒܐ ܡܢܕܝ ܫܦܝܪܐ ܝܠܗ. ممكن ܪܒܐ ܡܢܢ ܠܐ ܝܘܚ ܥܒܝܕܐ انتباه ܐܠܗ. ܓܘ ܩܦܠܐܘܢ ܕ19 ܒܐܡܪܐ ܝܠܗ ܩܐ ܕܝܢ، ܡܢ ܩܕܡ ܐܡܪܢ ܗܘ ܓܪܓܐ ܘܚܬܡܢ ܗܡܙܡܬܝ، ܝܕܥܝܬܘܢ ܡܘܚܒ̈ܝ، ܐܚܢܢ ܐܠܗܐ ܗܝܟ ܥܕܢܐ ܩܐ ܕܝܢ ܠܐ ܗܘܐ ܕܝܢܢܐ. ܗܝܟ ܥܕܢܐ. أبداً ܐܠܗܐ ܠܐ ܗܘܐ ܕܝܢܢܐ ܩܐ ܕܝܢ. ܐܚܢܢ ܪܒܐ ܓܗ̈ܐ ܛܠܒܚ، ܝܐ ܡܪܝܐ ܗܒܠܝ ܦܠܢ ܡܢܕܝ، ܝܐ ܡܪܝܐ ܗܒܠܝ، ܝܐ ܡܪܝܐ ܗܒܠܝ، ܝܐ ܡܪܝܐ ܗܒܠܝ. ܐܝܢܐ ܗܝܟ ܥܕܢܐ ܐܢܐ ܠܐ ܐܡܪܢ ܩܐ ܐܠܗܐ، ܝܐ ܡܪܝܐ ܐܢܬ ܡܘ ܒܥܝܬ ܡܢܝ. ܗܝܟ ܥܕܢܐ ܠܐ ܐܡܪܢ ܗܘ ܡܢܕܝ. ܗܒܠܝ، ܗܒܠܝ، ܗܒܠܝ. ܐܝܢܐ ܐܢܬ ܝܐ ܡܪܝܐ ܡܘ ܒܥܝܬ ܡܢܝ، ܗܝܟ ܥܕܢܐ ܠܐ ܛܠܒܢ، ܠܐ ܐܡܪܢ. ܚܕ ܐܡܝܪܗ ܐܫܥܝܐ، ܗܐ ܐܢܐ، ܦܩܘܕ ܠܝ، ܡܘܪܝ ܡܘ ܥܒܕܢ. So ܓܘ ܕܐܗܐ سفر الأمثال، سفر الأمثال ܒܐܡܪܐ ܝܠܗ، ܡܢܝ ܕܪܚܡ ܥܠ ܚܕ ܐܢܫܐ فقير، ܐܠܗܐ ܒܬ ܗܘܐ ܕܝܢܢܐ ܩܐ ܕܝܗ. ܐܠܗܐ ܒܬ ܗܘܐ ܕܝܢܢܐ ܩܐ ܕܝܗ. يقرض. ܝܥܢܝ ܐܠܗܐ ܗܡܫܐ ܟܐ ܝܗܒܠ ܠܢ. ܐܝܢܐ ܐܝܡܢ ܕܐܢܐ ܪܚܡܢ، ܐܝܟ ܕܗܘ ܫܡܪܝܐ ܛܒܐ، ܠܚܕ ܐܢܫܐ ܡܣܟܢܐ ܕܣܢܝܩܐ ܝܠܗ ܪܚܡܐ، ܠܐ ܐܚܟܝ ܙܘܙܐ، ܐܠܐ ܪܚܡܐ ܣܢܝܩܐ ܝܠܗ، ܐܠܗܐ ܗܘܝܐ ܝܠܗ ܕܝܢܢܐ ܩܐ ܕܝܝ. ܘܫܘܒܚܐ ܠܫܡܗ ܩܕܝܫܐ، ܩܕ ܗܘ ܡܠܦ ܠܢ ܕܗܘܚ ܐܝܟ ܕܗܘ ܫܡܪܝܐ ܛܒܐ. ܐܚܟܝ ܒܥܐ ܠܝ ܒܦܣܣܐ ܡܢ ܩܕܝܫܘܬܐ ܩܕ ܡܕܥܢ، ܪܒܐ ܚܕܝܐ ܝܘܢ ܩܕ ܐܢܐ ܝܘܡܢ̈ܐ ܗܘܐ ܠܝ ܠܐܟܐ، ܘܗܠܐ ܝܘܢ ܠܐܟܐ ܒܚܝܠܐ ܕܐܠܗܐ. ܐܬܝܐ ܝܘܢ ܗܘܐ ܩܕ ܬܦܩܢ ܗܘܐ ܒܩܕܝܫܘܬܐ ܕܦܛܪܝܪܟܐ، ܗܪ ܒܕܗܝ ܥܕܢܐ ܙܐ ܒܐܚܘܢܘ̈ܬܝ ܥܠܢ̈ܐ، ܘܗܘܚ ܚܩܝܪܐ ܫܡܐ ܕܡܪܝܐ، ܪܒܐ ܒܣܝܡܘܬܐ ܝܠܗ، ܪܒܐ ܚܕܝܐ ܝܘܚ ܟܠܢ ܡܢ ܐܘܕܠܐ. ܒܕܐܢܐ ܝܘܡܢ̈ܐ ܗܠܒܬ ܒܬ ܗܘܝ ܠܝ ܚܕܟܡܐ ܬܦܩܝܬ̈ܐ ܠܐܟܐ ܘܬܡܐ. ܐܝܢܐ ܒܛܥܢܐ ܝܘܢ ܡܢܬܐ ܡܢ ܩܕܝܫܘܬܐ ܕܦܛܪܝܪܟܐ ܩܕ ܗܘܝܬܘܢ ܪܒܐ ܒܣܝܡ̈ܐ ܟܣܝ ܩܕ ܐܢܐ ܝܘܡܢ̈ܐ ܗܘܐ ܠܝ ܡܢܘܟܘܢ. ܘܐܝܟ ܕܐܡܝܪ ܗܘܐ ܠܝ ܩܡ ܚܕܟܡܐ ܫܢ̈ܐ ܕܝܢ ܗܘܐ ܐܬܝܐ ܠܐܟܐ، ܪܒܐ ܒܚܕܝܐ ܝܘܚ ܓܪܡܢ ܕܘܢܐ ܒܫܚܢܐ ܚܕܟܡܐ ܓܘ ܕܗܝ ܫܡܫܘܟܘܢ ܒܣܝܡܬܐ. ܡܢܕܪܫ ܒܐܡܪܐ ܝܘܢ ܩܐ ܩܕܝܫܘܬܐ ܩܕ ܗܘܝܬܘܢ ܪܒܐ ܒܣܝܡ̈ܐ. ܗܪ ܒܕܗܝ ܥܕܢܐ ܙܐ ܐܚܘܢܘ̈ܬܝ ܥܠܢ̈ܐ ܟܠܘܟܘܢ ܗܘܝܬܘܢ ܪܒܐ ܒܣܝܡ̈ܐ ܠܐܟܐ ܕܝܬܘܢ ܗܕܝܪܐ ܥܡܝ. ܒܚܝܠܐ ܕܡܪܝܐ ܒܬ ܗܘܝ ܠܢ ܡܢܕܪܫ ܬܦܩܝܬ̈ܐ ܐܚܪ̈ܢܐ. ܩܘܪܒܐ ܥܕܢܐ ܐܢ ܐܠܗܐ ܒܣܡܐ ܠܗ ܐܢܐ، ممكن ܫܒܘܥܐ ܕܝܠܗ ܒܐܬܝܐ ܩܕ ܒܬ ܕܥܪܢ ܡܢܕܪܫ ܠܗܘܦܪܟܝܐ ܩܐ ܡܟܡܠܬܐ ܕܫܘܠܢ̈ܐ ܕܝܢ ܬܡܐ. ܐܝܬܠܘܟܘܢ ܫܠܡܐ ܡܢ ܟܗܢ̈ܐ ܐܚܘܢܘ̈ܬܝ، ܡܢ ܫܡܫ̈ܐ، ܡܢ ܟܠ ܒܢܝ̈ ܡܪܥܝܬܐ ܕܐܝܬܠܢ ܬܡܐ. ܡܡܛܘܝܐ ܝܘܢ ܫܠܡܐ ܩܐ ܟܠܘܟܘܢ. ܐܠܗܐ ܒܪܟ ܠܘܟܘܢ ܩܐ ܡܫܡܥܬܘܟܘܢ. ܒܪܟ ܡܪܝ ܟܣܝ.